ສປປ ລາວ ເລີ່ມຕົ້ນການກໍ່ສ້າງຊ່ອງທາງເດີນລົດໂດຍສານປະຈຳທາງ ແລະ ສະຖານີລົດໂດຍສານດ່ວນພິເສດ BRT ພາຍໃຕ້ໂຄງການຂົນສົ່ງເຂດເມືອງທີ່ຢັ້ງຢືນແຫ່ງວຽງຈັນ ເພື່ອຍົກລະດັບການຂົນສົ່ງສາທາລະນະ ແລະ ບັນເທົາຄວາມແອອັດທາງການຈະລາຈອນໃນນະຄອນຫຼວງວຽງຈັນ. ການກໍ່ສ້າງຂ້າງຕົ້ນມີກຳນົດແລ້ວເສັດພາຍໃນສິ້ນປີ 2024 ແລະ ໂຄງການຂ້າງຕົ້ນຍັງຄອບຄຸມການກໍ່ສ້າງອູ່ລົດໂດຍສານປະຈຳທາງ, ສູນສ້ອມບຳລຸງ ແລະ ສູນຄວບຄຸມລົດໂດຍສານດ່ວນພິເສດ, ພ້ອມການຕິດຕັ້ງສັນຍານໄຟຈະລາຈອນ 41 ຈຸດ ພາຍໃນເຂດສີໂຄດຕະບອງ, ສີສັດຕະນາດ, ຈັນທະບູລີ, ໄຊເສດຖາ ແລະ ໄຊທານີ. ອັນໜຶ່ງຄັບ, ສປປ ລາວ ອະນຸມັດໂຄງການຂົນສົ່ງເຂດເມືອງທີ່ຢັ້ງຢືນແຫ່ງນະຄອນຫຼວງວຽງຈັນ ປີ 2016 ໂດຍງົບປະມານ 99.7 ລ້ານດອນລາສະຫະລັດ ຫຼື ປະມານ 3.65 ພັນລ້ານບາດ, ປະກອບດ້ວຍກິດຈະກຳຫຼັກຫ້າລາຍການ ເຊັ່ນ ລະບົບຂົນສົ່ງສາທາລະນະ, ການຈັດການການຈອດລົດ ແລະ ລະບົບຈັດການການຈະລາຈອນ. ຂອບຄຸນຂໍ້ມູນຂ່າວຈາກສຳນັກຂ່າວ